རེ། གནས་ཚུལ་ལུན་ཏམ་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་བ་གུན། དེ་རིང་བི་ཧར་རི་གཙོ་གནས་སི་ཀ་ཞག་གཉིས་སི་ལ་དྭགས་ཀི་སཱན་ཇ་ཝཱན་བི་གྱཱན་མེ་ལེ་འགོ་འཛུགས་སོང་སྟེ་ནོག། རང་སྐྱོང་ཚོགས་པ་ལེ་སྡེ་དཔོན་ནིས་དེ་རིང་ནེ་ཕར་ལ་ནུབ་ར་སབ་ཌི་བི་ཇན་ནི་ཞག་གཉིས་གཟིགས་སྐོར་མཛད་དེ་ཨིན་ནོག། ཡང་ཧོ་ཀི་རྩལ་པ་མིང་ཅན་མེ་ཇར་དྷི་ཡན་ཅན་དི་གཏམ་ཞག་གི་སྐབས་དེ་རིང་ཡུལ་གང་པོའི་ནང་རྩལ་ལེན་སི་ཞག་རྩིན་ཅིག་བཏང་ཨིན་ནོག། ག་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ཞག་གཉིས་སི་ལ་དྭགས་ཀི་སཱན་ཇ་ཝཱན་བི་གྱཱན་མེ་ལེ་དགའ་སྟོན་པོ་དེ་རིང་ནེ་ཕར་ལ་བི་ཧར་རི་གཙོ་གནས་སི་ཀ་འགོ་འཛུགས་སོང་སྟེ་ནོག། འི་བོའི་འགོ་འཛུགས་རྟེན་འབྲེལ་གཙོ་གཞུང་ངི་སོ་ནམ་མི་ཕན་བདེ་དང་ཞིང་པ་དེ་སྐོར་བློན་པོ་གཞོན་པ་ཤོ་བྷ་ཀ་རན་དྷ་ལ་ཇེས་མཛད་དེ་ཨིན་ནོག། འི་སྐབས་སྲིད་སྐྱོང་གཞོན་པ་ཨར་ཀེ་མ་ཐུར། ཨེམ་པི་ལ་དྭགས་འཇམ་དབྱངས་ཚེ་རིང་རྣམ་རྒྱལ། GOC Fire and Fury Lieutenant General Anandya Sen Gupta, Director General DRDO Life Sciences དང་བི་ཧར་རི་ངེས་སྟོན་པ་ཨོ་པི་ཅོ་ར་སི་ཡ་གུན་བཞུགས་ཏེ་ཡོད་པིན། हम सब लोग भी उपराज्यपाल जी का भी काफी उनके मेहरबानी के लिए बहुत लगभग अक्टूबर में बनते हैं एग्जॉटिक एनिमल्स। इसको एक्सपोर्ट करना। ये पहले मैडम क्या होता था, अफगानिस्तान से सीड काफी सारी वैरायटीज ग्रो करने लगी। अब ये सब चीजें यहाँ पे, ये FPO, FPO। Ji, ji. We established the FPO in Ladakh in 2020. 20. 2020. And What is your turnover? Turnover, we have established two FPO in the Ladakh. One is in the Shambat, another is in the Kharubat. Okay. In Shambat, we are particularly focusing on the apricot. Okay. And right now our turnover is 26 lakh and we are self-reliant. Very good. Yes. Very nice. Okay. Thank you. मुझे बहुत अच्छा लगा क्योंकि इधर DRDO and Bihar मिलके किसान एंड जवान के साथ एक ब्रिज बनाया एंड किसान के लिए रिसर्च का एंड मार्केटिंग का हेल्प भी, मदद भी कर रहे हैं, इसलिए मुझे बहुत अच्छा लगा। एंड इसको आगे लेके जाने के लिए Government of India always with DHER and DRDO and also with the Kisans of Ladakh. Then next is Changchuk Chorol, Kharu, Chhiring Mutuk. ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ནེ་ཕར་ལ་ཞག་གཉིས་ནུབ་རའི་གཟིགས་སྐོར་མཛད་དེ་ཨིན་ནོག། ཁོང་དང་མཉམ་པོ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་རྫོང་དཔོན་སྲི་ཀཱན་སུ་སེ་གུན་ཐེ་ཏེ་གཞན་དཔོན་པོ་གུན་ནང་བཞུགས་ཏེ་ཡོད་ནོག། དེ་རིང་པ་ན་མི་གི་ཧེ་ལི་པེཌ་ཀ་སྡེ་དཔོན་གཞོན་པ་རྒྱ་གར་རི་སྤྱི་འཐུས་དང་ནུབ་རའི་ཨེས་ཌི་ཨེམ་གུན་ནི་སྡེ་དཔོན་དང་རྫོང་དཔོན་ལ་དགའ་བསུ་ཞུས་ཏེ་ནོག། ཏེ་ནེ་སྒམ་ཡུལ་གུན་ང་དང་ཕུགས་སི་ཡུལ་གུན་ང་དང་བརྟན་པོ་ཅོ་ཨིན་ཟེར་ཏེ་ཤོད་པ་སང་ཏེ་ན་ནང་བཞིན་ང་ཞེ་འཆར་གཞི་ལྡིངས་ཏེ་ཏེ་ན་ནང་བཞིན་ང་ཞེ་ཏེ་འོ་ནེ་ཀ་ཕྱག་ལས་མཛད་དེ་ནང་ཡོད། སྐོར་ཡངས་པའི་ཐོག་ནེའང་ཏེ་ནེ་ཀ་ཟུག་གི་ང་དང་སྒམ་ཡུལ་གུན་ནི་ནང་ལེབ་ཅུག་ཨིན། ཏེ་འོ་ནེ་ཀ་ང་དང་འཆར་གཞི་དག་ས་སྣ་མིན་སྣ་ཚོགས་ལྡིང་ནང་ཡོད། བོད་ཀ་ནེ་ཞག་གུན་ནི་ནང་སི་ཡ་ཅན་འབྲེལ་ཏེ་སི་ཡ་ཅན་པེ་ཅེས་སི་ཡ་ཅན་ནི་ཀ་ང་དང་སྐོར་ཡངས་པ་ལེབ་ཅུག་ཅེས་ཏེ་ཙོགས་གུན་ནི་ཕི་ཡ་སྣ་མིན་སྣ་ཚོགས་སེ་ང་ཞེ་ཕྱག་ལས་མཛད་དེ་ནང་ཡོད། ཡོང་ཅེས་ཅན་ནི་དུས་གུན་ནི་ནང་ངེ་ས་མ་རག་ཡོང་ང་ང་དང་སྐོར་ཡངས་པ་རྒྱལ་ལ་ཅོས་ཏེ་ལེབ་ན་ཏེ་ནེ་ང་དང་མི་མང་ལ་ཡོང་གེ་སྐབས་ང་དང་རྒྱལ་ལ་ཆ་ཅེས་ཨིན་ནོག་ཡ་ལེ། སྐྱོད་པ་སང་ཏེ་ཙོགས་འཆར་གཞི་ཁུར་ཏེ་དག་ས་ཚང་མས་ང་དང་ལས་མཛད་དེ་ནང་། རང་སྐྱོང་ཚོགས་པ་ལེ་སྤྱི་འཐུས་གུན་ནི་ཐུགས་བདེ་ཞིག་དེ་རིང་པྲིན་སི་པལ་སེཀ་རེ་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་དང་ཐུག་སྟེ་སྤྱི་འཐུས་གུན་ནི་ཨ་ལོ་ཝན་སིས་དང་གཞན་ཐོབ་ཐང་ངི་སྐོར་ལ་གྲོས་བསྡུར་མཛད་དེ་ནོག། འི་བོ་དང་འབྲེལ་ཏེ་དབུས་གཞུང་མངའ་སྡེའི་ཕྱོགས་ནེ་ཌོག་ཊར་པ་ཝན་ཀོ་ཏ་ཝལ་ལི་དབུ་བཞུགས་སི་ནང་ཁོང་ངི་སྤྱི་འཐུས་གུན་ནི་འདོད་དོན་གུན་ལ་ཞིབ་གསལ་མཛད་དེ་ཉན་ན་མཛད་དེ་སྟིང་ནེ་ཁོང་ངི་འདོད་དོན་གུན་ཚིར་ནང་བཞིན་ཀ་མི་ཊི་ཡ་སལ་དགོས་མོལ་ཏོག། ཡུལ་ལི་རྩལ་ལེན་སི་ཞག་པོ་ཧོ་ཀི་རྩལ་པ་མིང་ཅན་མེ་ཇར་དྷི་ཡན་ཅན་དི་གཏམ་ཞག་གི་སྐབས་ཡུལ་ལི་ཁག་སོ་སོའི་ནང་སྒྲིག་རིམ་སྣ་ཚོགས་ཤིག་མཛད་སྲོལ་ཡོད་དེ་ཨིན་ནོག། དེ་རིང་ཡུལ་ལི་ལྡ་ནེ་རྩལ་ལེན་སི་ཞག་རྩིན་ཅིག་ཨིན་ནོག། འི་སྐབས་སྲིད་བློན་ན་རེན་དར་མོ་དིས་རྒྱ་གར་རྩལ་པ་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། हॉकी के जादूगर ध्यानचंद को फुटबॉल में पेले और क्रिकेट में ब्रैडमैन के बराबर माना जाता है। कहते हैं कि जब वे हॉकी लेकर मैदान पर उतरते थे तो गेंद इस तरह उनकी स्टिक से चिपक जाती थी जैसे वे किसी जादू की स्टिक से खेल रहे हों। ध्यानचंद ने हॉकी में जो कीर्तिमान बनाए हैं, उन तक आज भी कोई खिलाड़ी नहीं पहुंच सका है। ध्यानचंद का जन्म 29 अगस्त 1905 को इलाहाबाद में हुआ। प्रारंभिक शिक्षा के बाद 16 साल की उम्र में वो सिपाही के तौर पर सेना में भर्ती हो गए। ध्यानचंद को हॉकी खेलने के लिए प्रेरित करने का श्रेय रेजिमेंट के एक सूबेदार मेजर तिवारी को जाता है। उनकी देखरेख में ध्यानचंद हॉकी खेलने लगे। दूसरे विश्व युद्ध से पहले ध्यानचंद ने 1928 एम्स्टर्डम, 1932 लॉस एंजलिस और 1936 बर्लिन में लगातार तीन ओलंपिक में भारत को हॉकी में स्वर्ण पदक दिलाने में अहम भूमिका निभाई। 1928 एम्स्टर्डम ओलंपिक गेम्स में वो भारत की ओर से सबसे ज्यादा गोल करने वाले खिलाड़ी बने। उन खेलों में ध्यानचंद ने 14 गोल किए। देखते ही देखते ध्यानचंद दुनिया के महान खिलाड़ी बन गए। उनकी हॉकी की जादूगरी देखकर जर्मनी के तानाशाह हिटलर ने उन्हें जर्मनी की तरफ से खेलने की पेशकश भी की थी, जिसे ध्यानचंद ने एक मुस्कुराहट के साथ इनकार कर दिया था। मेजर ध्यानचंद ने साल 1948 में अपना आखिरी मैच खेला और अपने अंतर्राष्ट्रीय करियर में 400 से अधिक गोल भी किए, जो कि एक रिकॉर्ड है। དེ་རིང་ལམ་མགྲོན་སྤེ་སར་སློབ་གྲྭ་ཁང་ག་ཡུལ་ལི་ལྡན་ནི་རྩལ་ཡང་སི་ཞག་འཛིན་སྐྱོང་བསྟན་འཛིན་ཆོས་འཕེལ་ལི་དབུ་བཞུགས་སི་ནང་རྩི་ཡ་མཛད་དེ་ནོག། འི་སྐབས་ལས་གཡོག་མི་སྤྱི་འཐུས་ཚེ་རིང་རྣམ་རྒྱལ་དང་སའི་ཀལ་ལིསྟ་མཁས་པ་ལེགས་མཛེས་དབང་མོ་ཀུན་རྩི་བའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ནོག། ཚོགས་པའི་ནང་སྐུ་ཞབས་དངོས་གྲུབ་རྣམ་རྒྱལ། ལམ་མགྲོན་ནི་སློབ་སྤྱི་ཡི་ཌོག་ཊར་བསྟན་འཛིན་ཟླ་བ་དང་ལམ་མགྲོན་སོ་སའི་ཊི་བྲིས་པ་ཕུན་ཚོགས་དབང་ཕྱུག་ཀུན་ནས་གསུང་བཤད་སལ་ལ་མཛད་དེ་ནོག། དེ་རིང་ངི་མཛད་སྒོའི་བརྗོད་གཞི་བོ་ཁེ་ལོ་ལམ་མགྲོན་པ་རོ་ལམ་མགྲོན་བོར་ཏེ་ཡོད་དེ་ནོག། Don of this shit. I'm the Don of this shit. ཙམ་ཞིག་ཡོད་དོ། ཉེ་ཞ་གཟིགས་ས་ཟད། ཀ་ལར་ཨ་ལག་ལག་གོན་ཏེ་འདུག། དེ་ན་ང་ཏང་ཊི་ཤརཊ་ཡེ་ལོ་འདུག། གྲིན་འདུག། རེཌ་འདུག། དེ་མན་པ་ཡང་ཀ་ལར་ཅིག་གི་ཤང་འདུག། ཀ་བོའི་ནང་ང་ཏང་དེ་འོ་ཐོང་ནོག་གི་ཧའུས་ཨ་ལག་ཨ་ལག་ཅོས་ཏོ་ད་ལ་ནི། ཧའུས་ཨ་ལག་ཨ་ལག་ཅོས་ཏེ་དེ་བས་ང་ཏང་ང་ཅི་ཕི་ཅོས་ཏེ་ནོག་ཟེར་ན་དེ་ཧའུས་ཟེར་ན་ཀམ་པི་ཊི་ཤན་ཅོ་ཅེས། དེ་མན་པ་དེ་ཁག་ཅན་ཅོས་ཏེ་ཞུ་ཡིན། འི་ཧའུས་ཚང་མའི་ནང་ང་ཏང་ཕེ་མི་ལི་ཚོ་ང་ཏང་གཅིག་ནང་གཅིག་ཡ་ཏོ་ཅོ་ཡིན་ཅིག་གྱེན་ལ་ཆ་ན་ཨིན་སི་པེ་ཤ་ལི་ཨིན་སྤོརཊས་ངས་བསམ་མ་རག། དེ་ན་འགྲན་བསྡུར་བས་ན་ང་ཏང་པར་སོ་ནལ་ཊི་བོའང་ཌེ་ཝེ་ལོབ་ཅོ་ཅེས་ཨིན་ནོག་ལ་ལེ། अभी स्पोर्ट्स लॉ में 2000, अभी 22 है, 29 अगस्त है ना, तो अभी स्पोर्ट्स जो है यहाँ तक है। मैं आशा करती हूँ कि 2023 को यहाँ तक लद्दाख होना चाहिए। Que te sepa vivir, que viva la vida. Anita bien bonita, elegante señorita. ཀར་གིལ་ལི་ཁྱོག་ཐོང་ཕན་བདེ་དང་རྩལ་ཡང་ལས་ཁུངས་སི་གྲ་སྒྲིག་གི་ཀ་ཨིན་ཌོར་སི་ཊེ་ཌི་ཡམ་ཀར་གིལ་ལི་ཀ་ཡུལ་ལི་ལྡན་ནི་རྩལ་ཡང་སི་ཞག་རྩི་ཅེས་སི་གྲ་སྒྲིག་མཛད་དེ་ནོག། འི་སྐབས་འཛིན་སྐྱོང་མུ་བ་རིག་ཤ་ནག་བི་སྐུ་མགྲོན་གཙོ་བོ་བཞུགས་ཏེ་ཡོད་དེ་ནོག། འཛིན་སྐྱོང་ངིས་བུ་མོ་ཀུན་ནི་རྩལ་ཡང་སི་ནང་མཐར་འཁྱོལ་པོ་དང་མཉམ་པོ་ཁག་ལེན་ནིན་ཡོད་མཁན་པའི་ཀ་ཐད་པོ་མངོན་བཅུག་ག་མཛད་ཏོག། ཡང་རང་སྐྱོང་ཚོགས་པའི་ཕྱོགས་ནས་རྩལ་ཡང་སི་ལྡན་ནི་བཟོ་བརྟན་པོ་ཅོ་ཅེས་སི་ནང་རོགས་མཛད་ཅེས་སི་བློ་སྐྱེལ་སལ་ལ་མཛད་དེ་ནོག། वो हमारे नेशनल खिलाड़ी ज्ञानचंद के याद में मनाया जाता है। तो ज्ञानचंद के बारे में तो पहले ही बताया कि ज्ञानचंद का चंद क्यों रहा, ज्ञान सिंह असली इसका एक्चुअल नाम है। तो ज्ञानचंद जो है वो सारा जो है यहाँ मेरे से पहले आपको इस स्टेज में बताया गया कि क्यों उसको चंद रखा गया। और जाकिर, रजिया और जहरा बानो इसके बाद तैयार रहेंगे। དེ་རིང་ཟངས་དཀར་རི་མོ་ཌེལ་ཌིག་རི་ཀོ་ལེཇ་ནང་ཡུལ་ལི་ལྡན་ནི་རྩལ་ཡང་སི་ཞག་རྩི་ཡ་མཛད་དེ་ནོག། འི་སྐབས་བི་ཌི་ཨོ་ཟངས་དཀར་ཚེ་དབང་རིག་འཛིན་སྐུ་མགྲོན་གཙོ་དང་སྐྱིད་སློབ་གྲྭ་ཁང་ངི་ཁྲིད་པ་རྩི་བའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། ཀ་ས་ཏེ་པར་ལབ་མཚམས་ཞུ་ཅིག། ཌོག་ཊར་ཨ་ཤ་མ་ཐུ་ཧོ་མོ་པེ་ཐིག་ཕི་ཟི་ཤན་ནི་ཀ་ཧེ་པ་ཊའི་ཊིས་མཁལ་མ་མཆིན་པ་སི་ཊོན་དག་དང་། ཚིགས་སི་ཟུ་མོ་སྐེད་པའི་ཟུ་མོ་མའི་གྲེན་ཐའི་རོའིཌ་ཨ་སི་ཐ་མ་དང་། གཞན་ཡང་ཟུ་མོ་སྣ་ཚོགས་ཤིག་གི་དཀའ་ལས་གུན་སེལ་ཅེས་ལ་ཅོག་ལམ་ས་རི་ཟ་ནག་གི་མ་ནེ་ཡོན་ཕྱོགས་ལ་གྲྭ་ཤག་པའི་ཀོམ་པླེགས་སི་ནང་ང་ཌོག་ཊར་ཨ་ཤ་མ་ཐུ་དང་ཁོང་ངི་ཀླི་ནིག་ཀ་འབྲེལ་མཛད། ལམ་པི་སྐིན་ཌི་ཟིས་བ་ལང་ཡག་མཛོ་མོ་གུན་ལ་ཡོང་ཁན་ནི་ནད་འབུ་ཅན་ནི་ཟུར་མོ་ཞིག་ཨིན་ནོག། དུད་འགྲོ་ཞིག་ག་འི་ནད་འབུ་ཡོང་ཁན་ནི་རྟགས་ཚད་ཆ་ཅེས། སྐྲངས་ཏེ་ཡོང་ཅེས། ཐོད་པ་སྐེ་དང་རྐང་པའི་ཡོག་གུན་ནི་ཀ་རྨ་ཁ་ཆག་ག་ནོག། རྨ་ཁ་ཆགས་ན་ལམ་པི་སྐིན་ཌི་ཟིས་ཡང་ན་ལམ་པི་པགས་ནད་ཨིན་ཞུ་ཅེས་ཨིན་ནོག། དག་ས་ལམ་པི་སྐིན་ཌི་ཟིས་པོ་རྒྱ་གར་རི་ཁག་མང་པོ་ཞིག་གི་ནང་ང་ཁྱབས་ཏེ་ཡོད་དེ་ནོག། ཨིན་ནའང་ལ་དྭགས་སི་ནང་ང་འི་པགས་ནད་པོ་དུད་འགྲོ་གུན་ནི་ནང་ང་མེད་དེ་ནོག། ལ་དྭགས་ལ་འི་ནད་ལེབ་མི་ཅུག་ཅེས་སི་འགོག་ཐབས་སི་ཕིའ་ལ་དྭགས་སི་ཕི་ལོག་གི་ན་ས་གང་ཞིག་ནང་གཞན་དུད་འགྲོ་ཁྱོང་ཅེས་སི་ཀ་དགག་བྱ་བཏང་སྟེ་ཨིན་ནོག། པགས་ནད་ཡོང་ཁན་ནི་དུད་འགྲོ་ལག་མི་ཐུག་ཅེས། ནད་འབུ་སྦྱར་ཁན་ནི་དུད་འགྲོ་དང་གཞན་དུད་འགྲོ་གུན་སོ་སོའ་ཕེས་ཏེ་བོར་ཅེས། གལ་ཏེ་དུད་འགྲོ་ཞིག་གི་ནང་ང་འི་ནད་དི་རྟགས་གུན་མཐོང་ན་མགྱོགས་པ་འབྲེལ་ཡོད་ལས་ཁུངས་ལ་ལོན་མོལ་ལ་མཛད། དེ་རིང་ཀར་གིལ་ལི་སྒམ་ཡུལ་ཡར་རྒྱས་སི་འཛིན་སྐྱོང་ཕུན་ཚོགས་བཀྲ་ཤིས་ཀུར་བ་ཐང་ཀ་ACD ལས་ཁུངས་དང་རི་སོར་སི་སེན་ཊར་སྒྲུབ་ཨིན་ཡོད་ཁན་བོའི་གསར་བཞེངས་སི་གཟིགས་སྐོར་མཛད་དེ་ནོག། འི་ཐོག་ཚད་གསུམ་ཅན་ནི་ཁང་པ་བོ་སྟིལ་དང་པྲི་ཕེ་བྲི་ཀེ་ཊེཌ་ལྕགས་བཀོལ་ཏེ་ SDB འཆར་གཞིའི་ནང་ལོགས་ཀ་སྒོར་བྱེ་བ་12སི་འགྲོ་སོང་ཀ་གསར་བཞེངས་མཛད་དེ་ཅིག་ན་ཡོད་དེ་ནོག། ऊपर चढ़ने के लिए पाइपिंग वगैरह, प्लम्बरिंग का काम होगा, टंकी। སྲིད་བློན་ན་རེན་དར་མོ་དིའི་མན་ཀི་བཱད་92པ་བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་ཀྱི་ཕྱོགས་ནས་སྐོར་ཟོག་སྒམ་ཡུལ་ལི་མི་མང་ཀུན་ལ་འི་སྒྲིག་རིམ་པོ་གསན་ཅེས་ལ་གྲ་སྒྲིག་མཛད་དེ་ཡོད་དེ་ནོག། འི་སྐབས་སྒྲིག་རིམ་མི་གྲ་སྒྲིག་མཛད་མཁན་ན་ཟིར་ཨཧ་མད་དང་ཉི་ཟ་ཨང་མོ། BJP ལ་དྭགས་ཀྱི་ཁྲི་པ་གཞོན་པ་ཕུན་ཚོགས་ཨང་མོ་དང་གླེ་རྫོང་ངི་མ་ཧི་ལ་མོར་ཅའི་ཁྲི་པ་ཚེ་དབང་སྒྲོལ་མ་ཇིང་སེར་ཀུན་བཞུགས་ཏེ་ཡོད་དེ་ནོག། འི་སྐབས་BJP དབུ་སྐྱོང་ཚེ་དབང་སྒྲོལ་མ་ཇིང་སེར་ཕུན་ཚོགས་ཨང་མོ་དང་ཉི་ཟ་ཧ་ཤུར་ཀུན་ནི་བྱང་ཐང་སྐོར་ཟོག་གི་བུ་མོའི་ཚོགས་པ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཡང་འི་ཚོགས་པའི་ནང་བུ་མོ་ཀུན་ནི་དཀའ་ལས་སྟོན་ས་ཀུན་ཤད་ད་མཛད་དེ་ནོག། དེ་རིང་ IT ལས་ཁུངས་སི་ཕྱོགས་ནས་ཨ་དྷར་རི་ཨོ་པ་རེ་ཊར་ཀུན་ནི་ཕིའ་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ནོག། ཨ་དྷར་རི་མ་ཤིན་སོ་མ་ཀུན་ཉོ་མ་ཏུར་ཏུག་ཉེ་མོ་རུབ་ཤོ་སིང་གེ་ལ་ལོག་སྐྱུར་བུ་ཅན་ཁལ་སེ་པ་ན་མིག་དུར་བུག་དང་གླེ་བི་ལོག་ཀུན་ནི་ནང་བཙུགས་ཏེ་ནོག། ཡང་མགྱོགས་པ་རང་ཨ་དྷར་རི་ལས་སིར་ཀུན་འི་སེན་ཊར་ཀུན་ནི་ཀ་འགོ་འཛུགས་ཆ་ཅེས་ཨིན་ནོག། ལ་དྭགས་པུ་ལིས་ཧེཌ་ཀོ་ཊར་རི་ཕྱོགས་ནས་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་ལ་དྭགས་པུ་ལིས་སི་ནང་ཕོ་ལོ་ཝར་Ladakh Fire and Rescue Service སི་ནང་ཕ་ཡར་མེན་ཌ་རའི་ཝར་ཕ་ཡར་མེན་མི་ནིས་ཊི་རི་ཡལ་དང་སུ་ཝི་པར་ཡང་ཨིན་ན་ཙོགས་ལ་ལ་དྭགས་པི་རི་ཛན་ཌི་པཱརޓ་མེནཊ་རི་ནང་ཝར་ཌན་ཌ་རའི་ཝར་ཊེག་ནི་ཀལ་སི་ཊཱཕ་དང་ས་ཕའི་ཝ་ལེ་གོ་གནས་ཀུན་ནི་ཕིའ་སྙན་ཞུ་ཕུལ་ཏེ་ཡོད་མཁན་ཀུན་ལ་ཕི་ཟི་ཀལ་མེ་ཇར་མེནཊ་ཊེསཊ་ཕི་ཟི་ཀལ་ཨེན་ཌུ་རེནས་ཊེསཊ་ཀུན་སེབ་ཊེམ་བར་རི་ཚེས་20ནེ་ཕར་ལ་ཆ་ཅེས་སི་ཚོད་ཨིན་ནོག་ཞུ་རུག། ནུབ་ར་རྒྱ་གར་རི་ཡོན་ཏན་ཚོགས་པའི་ཁྲི་པ་མངའ་སྡེ་དབུ་སྐྱོང་དང་འགོ་པ་ཀུན་ནི་ཟུང་འབྲེལ་ལ་སྤེལ་མཁན་གསར་སྤེལ་ཡི་གེ་ནང་བཞིན་རྒྱ་གར་རི་འཛིན་གྲྭ་བརྒྱད་པའི་སློབ་གྲྭ་ཁག་ནང་སློབ་ཕྲུག་ཀུན་ནི་གྲངས་ཀ་མང་པོ་ཡོད་དེ་ཅིག་དང་ལྡན་ནི་བཟོ་དང་དགེ་རྒན་ཚང་རིག་མེད་མཁན་ནི་དོན་ས་ཀུན་ཁུར་ཏེ་དེ་རིང་རྩོད་པ་ཞིག་མཛད་དེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ནི་ཡང་ལན་ཅིག་གསན་ན་མཛད། དེ་རིང་བི་ཧར་རི་སོ་ན་སེ་ཀ་ཞག་གཉིས་སི་ལ་དྭགས་ཀི་སཱན་ཇ་ཝཱན་བི་གྱཱན་མེ་ལ་འགོ་འཛུགས་སོང་སྟེ་ནོག། རང་སྐྱོང་ཚོགས་པ་གླེ་སྡེ་དཔོན་ནིས་དེ་རིང་ནེ་ཕར་ལ་ནུབ་ར་སབ་ཌི་བི་ཇན་ནི་ཞག་ལྔའི་གཟིགས་སྐོར་མཛད་དེ་ཅིག་ན་ཨིན་ནོག། ཡང་ཧོ་ཀིའི་རྩལ་པ་མིང་ཅན་མེ་ཇར་དྷྱཱན་ཅན་དི་གཏམ་འཇགས་སི་སྐབས་དེ་རིང་ཡུལ་གང་པོའི་ནང་རྩལ་ཡང་སི་ཞག་རྩིས་ཏེ་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་ཨིན་ན་སུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།